ହ୍ୟାଲୋ, ନମସ୍କାର। ଆପଣ ସମସ୍ତଙ୍କୁ ଆମର୍ ଚ୍ୟାନେଲ୍‌କେ ଫିର୍ ଥରେ ସ୍ୱାଗତ। ଆଜି ହଉଛେ ରାଖୀ ପୂର୍ଣ୍ଣିମା, ଆଉ ଇ ବର୍ଷ ଆମେ ରାଖୀ ପୂର୍ଣ୍ଣିମା ମନାଲୁଁ ଶ୍ରୀକ୍ଷେତ୍ର ପୁରୀରେ। ଆଉ ଆମେ ଇ ବର୍ଷ ଆସିଛୁଁ ପ୍ରଭୁ ଜଗନ୍ନାଥଙ୍କର୍ ଦର୍ଶନ ଲାଗି। ଆଉ ଦେଖୁନ୍, ଆଜି ପଡ଼ିଥିଲା ରାଖୀ ପୂର୍ଣ୍ଣିମା। ଆଉ ଇଟା ହଉଛନ୍ ମୋର୍ ମାମୁଁ ଜଣେ, ଯେ କି ପୁରୀରେ ରହେସନ୍। ସେ ହେଲେ ସୁନ୍ଦରଗଡ଼ର ଆତ୍, ମୋର୍ ମା'ଙ୍କର୍ କାକାଙ୍କର୍ ପୁଅ, ମାନେ ମୋର୍ ମାମୁଁ ଆତ୍। ଆଉ ତାଙ୍କର୍ ଘରେ ଆଜି ଆମେ ଇଟା ରହିଛୁଁ। ଆଉ ରାଖୀ ପୂର୍ଣ୍ଣିମା କେନ୍ତା ସେଲିବ୍ରେଟ୍ କରୁଛୁଁ, ସେଟା ଦେଖମା। ଆଉ ମୁଇଁ ଇତାର୍ ଆଘର୍ ଭିଡ଼ିଓ, ମାନେ ଲାଇଭ୍‌ରେ ଦେଖେଇଥିଲି ଆପଣମାନକେ, ଆମେ ପୁରୀ ମନ୍ଦିର ଯାଉଥିଲୁ ରାଖୀ ବାନ୍ଧବାର୍ ଲାଗି। ସେଟା ଆପଣମାନେ କେତେ ଜଣ ଦେଖିଥିବେ, ଯଦି ନି ଦେଖି ତ ସେଟା ଦେଖି ପକାବେ। ତ ଚାଲୁନ୍, ଆମେ କେନ୍ତା ଇନେ ରାଖୀ ପୂର୍ଣ୍ଣିମା ମନାଲୁଁ। ଆଉ ଇଟା ଦେଖୁନ୍, ମୋର୍ ମାମୁଁ ଏଖେନ୍ ଇଟା ମହାପ୍ରଭୁ ଘରେ ଇଟା ପୂଜା କରୁଛନ୍। କିନ୍ତୁ ଭିଡ଼ିଓକେ ଷ୍ଟାର୍ଟ କରବାର୍ ଆଗରୁ ସବକେ ଟିକେ ମୁଇଁ ଆପଣମାନକେ ପରିଚୟ କରେଇ ଦଉଛେଁ। ଇଟା ହଉଛନ୍ ମୋର୍ ମାମୁଁ ମାଇଁ। ତାପରେ ଯେନ୍ ଅରେଞ୍ଜ ସାର୍ଟ ପିନ୍ଧିଛେ, ସେଟା ହଉଛେ ତାଙ୍କର୍ ପୁଅ, ମୋର୍ ଭାଇ ଲାଗ୍‌ବା। ଆଉ ଇଟା ହଉଛେ ଗୁଟେ ଭଉଣୀ, ଯେନ୍ଟା କି ମୋର୍ ମାଇଁଙ୍କର୍, ତାଙ୍କର୍ ବଡ଼ ଭଉଣୀଙ୍କର୍ ଝିଅ। ତାଙ୍କର୍ ସାଙ୍ଗେ ହେଲେ ଆମେ ଇ ବର୍ଷ ବଢ଼ିଆ ରାଖୀ ମନାଲୁଁ। ଆଉ ଇ ବର୍ଷ ରାଖୀ ପୂର୍ଣ୍ଣିମାଟା ଆମର୍ ଲାଗି ବହୁତ ସ୍ପେସିଆଲ ଥିଲା, ଖାସ୍ କରି ମାହି ଲାଗି, ମୋର୍ ଲାଗି। ଆଉ ଯେନ୍ ଭଉଣୀଟା ଅଛନ୍ ଆଏଶା, ତାଙ୍କର୍ ଲାଗି ଇଟା ସମ୍ଭବ ହେଇପାରିଛେ, ହେଥିର୍ ଲାଗି ତାଙ୍କେ ବହୁତ ବହୁତ ଧନ୍ୟବାଦ। ସେ ଆମର୍ ଲାଗି ହେଲେ ଗୁଟେ ରାଖୀ ବନେଇ ଦେଇଥିଲେ। ଆଉ ଇଟା ହଉଛେ ସେ ରାଖୀ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଆଉ ସେଟା ଆମେ ଠାକୁରଙ୍କେ ଲଗେଇଥିଲୁ, ବହୁତ ଖୁସି ଲାଗିଥିଲା। ମୋର୍ ମା ଫେର୍ ତାଙ୍କର୍ ଭାଇଙ୍କେ ବାନ୍ଧଲା, ମୁଇଁ ଫେର୍ ସେ ମାମୁଁଙ୍କର୍ ପୁଅ, ମୋର୍ ଭାଇ ଯେନ୍ ହେବା, ତାପରେ ସେ ଯେନ୍ ଭଉଣୀ ଜଣକର୍ ଫେର୍ ଦେଖାଲି, ତାଙ୍କେ ହେଲେ ବାନ୍ଧଲି। ବହୁତ ଖୁସି ଲାଗଲା। ଇ ବର୍ଷର ରାଖୀକେ ମାନେ ଭୁଲି ନି ହୁଏ। ଆଉ ଇ ବର୍ଷ ରାଖୀ ପୂର୍ଣ୍ଣିମାଟା ସତରେ ବହୁତ ସ୍ପେସିଆଲ ମୋର୍ ଲାଗି ତ, ଜୀବନରେ ମୁଇଁ କେବେ ବି ଭୁଲି ନି ପାରେ, ମାନେ ଠାକୁରଙ୍କେ ଯାଇକି ରାଖୀ ବାନ୍ଧବାଟା। ଆଉ ମାହି ହେଲେ ବହୁତ ଖୁସି ହେଇଥିଲା। ତ ଚାଲୁନ୍, ତମେ ଆଜି ଆମେ କେନ୍ତା ରାଖୀ ପୂର୍ଣ୍ଣିମା ମନାଲୁ, ସେଟା ଆପଣମାନକେ ଏଖେନ୍ ଦେଖାବି। ବହୁତ ବଡ଼ ଆୟୋଜନ ହଉଛେ, କେତେ ବଡ଼ ଆୟୋଜନ ହଉଛେ ଦେଖ। ଆଜି ପୁରା ସ୍ପେଶାଲ ଡେ। ଭାଇ ସାଙ୍ଗେ ଟିକେ ଫଟୋ ଉଠେଇ। ବସି ଯାଉଛେଁ ଏକା ସାଙ୍ଗେ। ତୁମେ ଏଖେନ୍, ତୁମେ ଛାଡ଼ି ଦିଅ ପଛେ ଜାଗା। ମୁଇଁ ସାଇଡ୍ ହେଇଯାଉଛେ, ଆସ। ଓ, ଆଚ୍ଛା। ନା, ମୋର୍ ବେଗ୍ ଥି ଅଛି। କି ସେ ମୋର୍ ଭେଣ୍ଟି ବେଗ୍ ଥି ଅଛି। ମୋର୍ ଭେଣ୍ଟି ବେଗ୍ ଥି ଅଛି। ରୋ, ନାନୀ, ମୋର୍ ଝିଅ ସେଟା। ଇଏ ତୋର ସବୁ ଦିଦି। ଆରେ, ଆରଥର ଯୋଉ ଟିକି ଝିଅଟି ଆସିଥିଲା ଇସୁକୁ ରାକ୍ଷୀ ଭିଡ଼ିବାକୁ। ଦିଦିକେ ଲଗେଇ ଦେ, ଦିଦିକେ ଲଗେଇ ଦେ। ଦିଦିକେ ବାନ୍ଧି ଦେ। ଫଟୋ ଉଠେଇ ଦେ। ଇଆଡ଼େ ବାନ୍ଧୁଛୁ, ଛୁଇଁ ଦେ। ହଁ। ଦେଖି ଦଉଛ ପୁରା। ସିଏ ଜିଭ ହଲ ହଲ କରୁଛି। ନାନୀ, ମୋବାଇଲକୁ ରେକର୍ଡିଂ। କୋଉଟା? ଗେଲୁର। ଏଇଟା ଗେଲୁର, ଏଇଟା ମୋର, ଏଇଟା ହଂସି ଦିଦିର। ଆଉ ଏଠି ରହ, ମୁଁ ଟିକେ କରିବି, ରହ। ଟିକେ ଦିଅ। ହଁ, ମୁଁ ଜାଣିଛି। ଟିକେ ଦେବି। ହଁ, ଖୁସ୍ ଅଛେ, ଆଉ ଭଲ କରି ଆଶୀର୍ବାଦ ଦେ। ଇଆଡ଼େ ରାକ୍ଷୀ ଦେଖା ଚାଲିଛି ଭିଡିଓ କଲରେ। ଏପିସୋଡ ନମ୍ବର 4, ଅଜା। କାହିଁ ଖୋଲିଲୁ? ଏଇଟା ସେ ଆମର ନାନୀ ଘର ସେଇଟା। ହଁ। ଏଇନା ଥିଲା ତ? ମୁଡ଼ିଆ ପାଇଁ। କାଲିଠୁ ମାରୁଛ। ଆମର ଏପିସୋଡ ସରିଗଲା। ମୌକା ମିଳିଲା। ଏ ଫ୍ୟାନଟା ଟିକେ ବନ୍ଦ କରିଦେ। ଫ୍ୟାନଟା ବନ୍ଦ କରିଦେ। ଏ ମାଗି, ବନ୍ଦ କରିଦେ। ମତେ ଝାଡ଼ ବାହାରୁଛେ, ତାକେ ବାଧି ଯାଉଛି। ଏଠି ବୋରି ଆସିଥାନ୍ତା, ନହେଲେ ସେ କଥା ହେବନି। ଆଉ କାଇଁ ମା? ଚାଉଳ ଦେବା ପରେ। ଆକ୍ଚୁଆଲି ଏଇଟା ହେଉଛି ଠିକ୍ ପରିମାଣ। ଗରମ ଗରମ ଅଛି। ଏଇଟା ମୁଇଁ ଦୀପ ଦେଖୁଛି। ହେଇଗଲା ବେଟା, ହେଇଗଲା, ହେଇଗଲା। ସଭୟା ସତ୍ୟମାପତିର୍ଜିନବଦ୍ଧ ବଳିରାଜା ଦାନବେନ୍ଦ୍ର ସୁରୋତ୍ତମ ତେନ ତ୍ୱାମଭିବଧ୍ନାମି ରକ୍ଷ ମାଂ କର ମାଂ କର। କେଜାଣି ତାଙ୍କ ଭାଉଜ ବୋଲି ମୁଁ ନାନୀକି ଲଗେଇ ଦେଇଥାନ୍ତି। ଓଁ ବ୍ରତେନ ଦୀକ୍ଷା ମହାସମୃଦ୍ଧି ଦୀକ୍ଷା ଦକ୍ଷିଣାଂ ସ୍ୱଧା ମହାମୂର୍ତ୍ତି ସଭୟା ସତ୍ୟମାପତି ଜିନବଦ୍ଧ ବଳିରାଜା ଦାନବେନ୍ଦ୍ର ସୁରୋତ୍ତମ ତେନ ତ୍ୱାମଭିବଧ୍ନାମି ରକ୍ଷ ମାଂ କର ମାଂ କର। ଆମେ ବୋଲି ତୋର, ଆମ ପାଇଁ ଟିକେ ବୋଲି ଦିଅନ୍ତୁ। ଟିକେ ବୋଲି ଦିଅନ୍ତୁ ଟିକେ। ହଁ। ତ ଆଉ ନାହିଁ? ଆଉ ରାକ୍ଷୀ ନାହିଁ? ଅଛି ଯେ। ଏ ସବୁଥିରେ ଅଛି, ଇଏ ରାକ୍ଷୀ। ଦେଖିଲୁ? ମାମା ଲାଗି ଗୋଟେ ଦିଅ। ରାକ୍ଷୀ ଥିବ। ତୁମେ ବାନ୍ଧି ଦିଅ। ଆଉ ଅଛି। ତ ଏବେ ଆପଣମାନେ ଦେଖିଲେ ଆମେ କେନ୍ତା ରାକ୍ଷୀ ସେଲିବ୍ରେସନ୍ କର୍ଲୁଁ ଇ ବର୍ଷ। ଆଉ ବହୁତ ଖୁସି ଲାଗଲା ପୁରୀ ଜଗନ୍ନାଥଙ୍କର୍ ପାଖେ ରାକ୍ଷୀ ବାନ୍ଧିକି ଘରେ ସମସ୍ତଙ୍କର୍ ସାଙ୍ଗେ ଏନ୍ତା ମଜା କରିକି। ଆଉ ଗୁଟେ ମାନେ ମନ୍ ଭିତରର୍ କଥାଟେ କହୁଛେଁ, ମାନେ ରିସ୍ତାଟା ସମସ୍ତଙ୍କର୍ ସାଙ୍ଗେ ତ ଥିସି, କିନ୍ତୁ ସମ୍ଭବ ନି ହୁଏ ସମସ୍ତଙ୍କର୍ ପାସ୍କେ ପହଞ୍ଚବାର୍ଟା। କିନ୍ତୁ ଭଗବାନଙ୍କର୍ ଗୁଟେ ଆଶୀର୍ବାଦ, ଇ ବର୍ଷ ଆମେ ଏତ୍କି ଜଣଙ୍କର୍ ସାଙ୍ଗେ ଆମେ ସେଲିବ୍ରେଟ୍ କରିପାରଲୁଁ। ତ ଭିଡିଓଟା ମୁଇଁ ଇନେ ରଖୁଛେଁ ଏତ୍କି କହିକି। ତ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହେଲି, ନମସ୍କାର।